ܫܠܡܐ ܠܘܟܘܢ ܦܪ̈ܓܢܢ ܡܝܩܪ̈ܐ ܐܝܟܐ ܕܝܬܘܢ ܒܚܝܐ ܓܘ ܕܐܗܐ ܕܘܢܝܐ. ܥܡܘܟܘܢ ܝܠܗ ܢܘܦܠ ܫܡܥܘܢ ܡܢ ܣܘܝܕܢ، ܡܢ ܒܝܬܐ، ܡܢܕܪܫ ܬܦܩܢ ܒܝܘܟܘܢ ܒܐܘܪܚܐ ܕܫܡܝܪܡ ܡܝܕܝܐ. ܒܚܝܠܐ ܕܐܠܗܐ ܡܣܒܥܝܚ ܠܚܝܠܘܟܘܢ ܒܚܕܟܡܐ ܙܡܪ̈ܝܬܐ ܓܘ ܕܐܢܐ ܥܕܢܬ̈ܐ ܕܟܘܪܗܢܐ. ܟܠܢ ܝܘܚ ܒܗܝܒܝ ܩܕ ܦܪܩܝ ܐܢܐ ܝܘܡܢ̈ܐ ܡܪܝܪ̈ܐ ܘܕܥܪܚ ܚܝܘܬܐ ܨܦܝܝ ܐܝܟ ܕܝܗܘܐ ܩܕܡܬܐ ܘܒܘܫ ܨܦܝܝ. ܙܡܪܢܘܟܘܢ ܙܡܪܬܐ ܩܕܡܝܬܐ ܟܠܘܟܘܢ ܝܕܥܝܬܘܢ ܠܗ، ܙܡܪܬܐ ܕܗܠܠܘܝܐ، ܝܗܘܐ ܕܙܡܪܐ Canadian artist Leonard Cohen، ܚܒܪ̈ܢܐ ܟܬܝܒܘܢ ܒܠܫܢܐ ܕܝܡܢ ܣܘܕܢܐ، ܡܩܪܘܢܐ ܩܐ ܕܝܘܟܘܢ ܐܗܐ ܩܕܡܝܬܐ ܒܚܝܠܐ ܕܐܠܗܐ ܡܣܒܥܝ ܠܚܝܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܪܘܚܐ ܕܩܘܕܫܐ ܨܠܘܬܐ، ܡܢ 2000 ܫܢ̈ܐ ܡܘܩܪܒܬܐ. ܗܕܟܐ ܒܗܘܚ ܕܠܐ ܙܕܘܥܬܐ، ܚܩܪܚ ܫܡܘܟ ܟܠ ܕܘܟܬܐ، ܝܫܘܥ ܡܫܝܚܐ ܒܡܠܟܘܬܐ. ܗܠܠܘܝܐ، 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 ܗܠܠܘܝܐ. ܐܚܢܢ ܡܗܘܡܢ̈ܐ ܩܕܡܝ̈ܐ، ܓܘ ܬܫܥܝܬܐ ܢܝܢܘܝ̈ܐ، ܠܫܢܢ ܡܪܢ ܒܘܪܟܐ ܠܗ. ܐܦܢ ܝܘܚ ܒܘܪܒܙܐ، ܡܘܪܕܢܐ ܝܘܚ ܡܘܪܝܙܐ، ܣܓܕܚ ܠܡܪܝܐ ܠܐ ܠܙܘܙ̈ܐ. ܗܠܠܘܝܐ، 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 ܗܠܠܘܝܐ. ܗܠܠܘܝܐ. ܙܡܪܬܐ ܐܚܪܬܐ ܙܡܪܢܘܟܘܢ ܝܗܘܐ ܡܢ ܗܘܙܐ ܡܢ ܓܠܕܐ ܥܒܝܕܘ ܡܝܩܪܐ ܡܘܣܝܩܘܪܐ ܪܒܐ ܥܙܝܙܐ ܘܝܠܝܡ ܢܝܣܢ، ܗܘܐ ܒܣܝܡܐ ܪܒܐ، ܟܕ ܐܡܝܪܗ ܩܐ ܕܝܝ ܙܡܪܬ ܠܗ ܐܢ ܡܨܬ ܟܬܒܬ ܚܒܪ̈ܢܐ ܐܠܗ، ܗܠܒܬ ܟܬܝܒ ܠܝ ܚܒܪ̈ܢܐ ܕܓܢܝ ܥܠ ܕܐܗܐ ܗܘܙܐ ܣܘܕܢܐ. ܒܚܝܠܐ ܕܐܠܗܐ ܐܗܐ ܙܡܪܬܐ ܙܐ ܡܣܒܥܝ ܠܚܝܠܘܟܘܢ. ܫܡܐ ܕܙܡܪܬܐ ܝܠܗ ܚܘܒܐ ܫܪܝܪܐ. ܝܐ ܚܘܒܐ ܕܚܝܝ، ܐܢܬ ܝܘܬ ܚܝܠܝ، ܕܠܐ ܕܝܟ ܪܥܫܢ ܚܕ ܒܢܘܫܝ ܒܝܠܝ. ܝܐ ܫܡܫܐ ܕܝܘܡܝ، ܝܐ ܣܗܪܐ ܕܠܝܠܝ، ܡܢܟ ܚܘܠܡܢܝ ܟܠܗ ܒܢܝܐ ܠܝ. ܠܐ ܠܝܬܢ ܦܪܫܬܐ ܒܝܠܢ ܗܠ ܡܘܬܐ، ܚܕܝܐ ܘܚܘܒܢ̈ܐ ܠܐ ܝܕܥܚ ܙܕܘܥܬܐ. ܙܡܪܚ ܡܘܝܕܠܐ ܩܝܢܬܐ ܕܦܨܝܚܘܬܐ، ܪܩܕܚ ܥܠ ܪܬܡܐ ܫܠܝܐ ܕܒܝܘܬܐ. ܬܐ ܬܪܘܢ ܐܙܠܚ ܚܕ ܕܘܢܝܐ ܐܚܪܬܐ، ܐܚܟܝ ܐܢܬ ܘܐܢܐ ܦܪܕܝܣܐ ܕܡܝܬܐ. ܬܐ ܬܪܘܢ ܐܙܠܚ ܚܕ ܕܘܢܝܐ ܐܚܪܬܐ، ܐܚܟܝ ܐܢܬ ܘܐܢܐ ܦܪܕܝܣܐ ܕܡܝܬܐ. ܡܢܫܝܚ ܚܫܐ ܙܒܢܐ ܡܪܝܪܐ، ܪܘܚ ܡܢ ܚܡܪܐ ܕܚܘܒܢ ܟܡܐ ܚܝܪܐ. ܗܘܚ ܚܕ ܡܬܠܐ ܕܚܘܒܐ ܫܪܝܪܐ، ܡܢ ܕܪܐ ܠܕܪܐ ܒܬ ܕܦܐܫ ܕܟܝܪܐ. ܡܚܒܬܝ ܩܬܟܝ ܠܐ ܐܚܟܝ ܕܝܗܘܐ ܪܒܐ ܫܦܝܪܬܐ، ܠܝܬ ܡܝܩܪܐ. ܨܦܝܬܐ ܬܚܡܢܬܟܝ ܘܠܒܟܝ ܓܘܪܐ، ܡܠܝܐ ܡܢ ܚܘܒܐ ܩܐ ܓܘܪܐ ܘܙܥܘܪܐ. ܬܬܪܘܢ ܐܙܠܚ ܚܕ ܕܘܢܝܐ ܐܚܪܬܐ، ܐܚܟܝ ܐܢܬ ܘܐܢܐ ܦܪܕܝܣܐ ܕܡܝܬܐ. ܬܬܪܘܢ ܐܙܠܚ ܚܕ ܕܘܢܝܐ ܐܚܪܬܐ، ܐܚܟܝ ܐܢܬ ܘܐܢܐ ܦܪܕܝܣܐ ܕܡܝܬܐ. ܡܢܫܝܐ ܚܫܐ ܙܒܢܐ ܡܪܝܪܐ، ܪܘܚ ܡܢ ܚܡܪܐ ܕܚܘܒܢ ܟܡܐ ܕܩܝܪܐ، ܗܘܚ ܚܕ ܡܬܠܐ ܕܚܘܒܐ ܫܪܝܪܐ، ܡܢ ܕܪܐ ܠܕܪܐ ܒܬ ܦܐܫ ܕܟܝܪܐ، ܡܢ ܕܪܐ ܠܕܪܐ ܒܬ ܦܐܫ ܕܟܝܪܐ. So، ܗܕܝܐ ܒܙܡܪܢܘܟܘܢ ܙܡܪܬܐ ܐܚܪܬܐ ܡܙܡܪܢ ܗܘܐ ܠܗ ܚܕܬܐ ܫܢܬܐ ܕܥܒܪܗ 2020. ܝܗܘܐ ܡܢ ܚܒܪ̈ܢܐ ܕܚܒܪܐ ܥܙܝܙܐ ܐܢܘܪ ܓܝܘܪܓܝܣ ܡܢ ܟܢܕܐ، ܗܘܐ ܒܣܝܡܐ ܪܒܐ. ܘܗܘ ܙܐ ܝܠܗ ܕܓܢܝ ܗܠܒܬ. ܫܡܐ ܕܙܡܪܬܐ ܒܚܫܒܢ ܐܝܟ ܕܝܢ ܕܟܪܐ ܝܠܗ ܫܟܠܐ ܕܕܘܢܝܐ. ܐܚܪ ܐܝ ܙܡܪܬܐ ܠܐ ܡܨܠܝ ܗܘܐ ܓܘ studio، ܗܪ ܓܘ ܒܝܬܐ ܙܡܝܪܢ ܗܘܐ ܠܗ ܒkeyboard، ܥܒܝܕܢ ܗܘܐ ܚܕ ܡܢܕܝ ܚܕܬܐ ܝܗܘܐ ܥܕܢܬܐ ܕܠܐ ܡܨܝ ܗܘܐ ܪܒܐ ܘܐܙܠܚ ܗܘܐ ܐܬܚ ܗܘܐ ܡܢ ܒܬܪ ܕܐܗܐ ܟܘܪܗܢܐ. So ܙܡܪܬܐ ܝܠܗ ܫܟܠܐ ܕܕܘܢܝܐ. ܚܕܟܐ ܐܝܬ ܓܘܗ ܚܫܐ، ܐܝܢܐ ܝܕܥܝܬܘܢ ܚܝܘܬܐ ܗܕܟܐ ܝܠܗ، ܐܝܬ ܓܘܗ ܚܫܐ، ܐܝܬ ܓܘܗ ܚܕܘܬܐ. ܐܚܢܢ ܐܡܢ̈ܐ ܫܘܠܢ ܘܡܚܒܬܢ ܝܠܗ ܩܕ ܡܨܚ ܐܢ ܡܢܕܝܢ̈ܐ ܡܩܪܒܚ ܠܗ ܒܐܘܪܚܐ ܕܗܘܙܐ ܘܚܒܪ̈ܢܐ. ܐܗܐ ܕܘܢܝܐ ܝܠܗ ܚܕ ܫܟܠܐ ܓܘܪܐ، ܠܝܬ ܚܕ ܦܪܨܘܦܐ ܓܘܗ ܒܨܘܪܐ. ܟܠ ܚܕ ܟܠܝܐ ܝܠܗ ܒܫܘܦܐ ܕܓܢܗ، ܚܕܟܡܐ ܫܛܪ̈ܢܐ ܘܐܚܪ̈ܢܐ ܣܒܢ̈ܐ، ܚܕܟܡܐ ܚܕܝܐ ܝܢܐ ܗܝܟ ܚܫܐ ܠܝܬ ܠܗܘܢ، ܚܕܟܡܐ ܓܘ ܕܪܕܐ ܒܪܐ ܠܗܘܢ ܘܡܝܬ ܠܗܘܢ، ܚܕܟܡܐ ܒܛܘܪ̈ܢܐ ܡܢ ܡܘܬܐ ܥܪܩܐ، ܐܚܪܢܐ ܓܘ ܓܡܝ ܒܝܡܐ ܒܓܪܩܐ. ܗܘ ܫܒܪܐ ܒܚܝܐ ܠܓܢܕܓܐ ܕܝܡܗ، ܕܡܝܟܐ ܠܨܕܪܗ ܦܬܝܚܐ ܝܠܗ ܦܘܡܗ. ܚܪܬܐ ܡܝܬܐ ܝܠܗ ܓܘ ܕܪܥܢܐ ܕܝܡܗ، ܘܫܟܠܐ ܣܘܪܒܝ ܠܗ ܡܢ ܓܘܢܐ ܕܕܡܗ. ܚܕ ܕܒܝܩܐ ܨܠܝܒܐ ܕܘܠܗ ܡܟܪܘܙܐ، ܐܝܢܐ ܓܝܒܢ̈ܗ ܡܠܝܐ ܝܢܐ ܙܘܙ̈ܐ. ܚܕ ܕܘܠܗ ܕܡܝܟܐ ܠܐ ܒܥܐ ܕܪܥܫ، ܒܐܡܪܐ ܐܘܢ ܪܥܫ ܠܝ ܡܘܕܝ ܒܬ ܦܐܫ. ܚܕܟܡܐ ܟܪ̈ܝܒܐ ܝܢܐ، ܚܕܟܡܐ ܚܘܒܢ̈ܐ، ܚܕܟܡܐ ܙܒܘܢ̈ܐ، ܚܕܟܡܐ ܚܝܠܢ̈ܐ. ܟܠ ܚܕ ܒܪܢܫܐ ܒܬ ܐܙܠ ܒܥܕܢܗ، ܦܝܫܚ ܬܘܚܪܘܢܝܐ ܘܫܟܠܐ ܠܓܘܕܢ̈ܐ. ܐܝܢܐ ܟܠ ܡܢܢ ܒܬ ܐܙܠ ܒܥܕܢܗ، ܦܝܫܚ ܬܘܚܪܘܢܝܐ ܘܫܟܠܐ ܠܓܘܕܢ̈ܐ. ܐܝܢܐ ܟܠ ܡܢܢ ܒܬ ܐܙܠ ܒܥܕܢܗ، ܦܝܫܚ ܬܘܚܪܘܢܝܐ ܘܫܟܠܐ ܠܓܘܕܢ̈ܐ. ܗܕܟܐ ܝܠܗ ܚܝܘܬܐ ܡܘܚܒ̈ܝ ܥܙܝܙ̈ܐ، ܥܕܢܐ ܕܚܕܘܬܐ ܘܥܕܢܐ ܕܚܫܐ. ܐܝ ܙܡܪܬܐ ܐܚܪܬܐ ܝܠܗ ܡܢ ܚܒܪ̈ܢܐ ܕܡܝܩܪܐ ܚܒܪܐ ܥܙܝܙܐ، ܐܚܘܢܐ ܥܙܝܙܐ ܐܠܒܪܬ ܐܒܪܗܡ، ܕܝܠܗ ܓܘ ܐܘܣܬܪܠܝܐ. ܗܠܒܬ ܡܨܠܝ ܠܗ ܗܘܐ ܠܗ ܒܐܘܪܚܐ ܕFacebook. ܗܡܙܡܢ ܡܢܗ، ܐܡܝܪܝ ܟܠ ܚܕܘܬܐ ܐܢ ܡܨܢ ܥܒܕܢ ܙܡܪܬܐ، ܗܘ ܚܫܒܐ ܗܘܐ ܪܒܐ ܪܝܚܬܐ ܝܠܗ، ܡܓܕ ܪܝܚܬܐ، ܝܥܢܝ ܚܒܪ̈ܢܗ ܪܝܚܐ ܝܢܐ. ܒܬܪ ܡܘܫܡܥ ܠܝ ܗܘܙ ܩܐ ܕܝܗ ܡܘܚܒ ܠܗ ܘܥܒܝܕܐ ܠܝ ܙܡܪܬܐ ܐܓܪܬܐ ܕܐܬܘܪ. Arrangement ܝܠܗ ܕܡܝܩܪܐ ܥܙܝܙܐ ܣܝܘܢ ܘܪܬܢ، ܚܒܪܐ ܥܙܝܙܐ ܡܢ ܐܡܪܝܟܐ، ܘܗܘܙ ܝܠܗ ܕܓܢܝ. ܒܚܝܠܐ ܕܐܠܗܐ ܡܣܘܝܚ ܠܘܟܘܢ. ܦܬܝܚܐ ܠܝ ܥܝܢܝ، ܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܒܪܝܐ. ܦܘܚܐ ܚܝܠܢܐ، ܦܪܩܐ ܒܡܚܝܐ، ܒܨܛܦܐ ܫܡܝܐ. ܐܝܣܪܐ ܕܠܐܟܐ، ܕܩܠܐ ܕܫܘܕܢܐ، ܕܢ ܠܦܐ ܕܡܝܐ، ܠܐ ܡܨܐ ܨܪܚܐ، ܓܘ ܩܨܪܐ ܬܠܝܚܐ، ܒܪܩܐ ܠܘܝܐ. ܦܬܝܚܐ ܠܝ ܥܝܢܝ، ܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܒܪܝܐ. ܫܘܪ̈ܢܐ ܬܠܝܚܐ، ܚܪܒܐ ܕܢܝܢܘܐ، ܢܘܫܝ ܝܘܢ ܟܠܝܐ. ܟܐ ܝܢܐ ܒܢܝ̈ ܐܘܡܬܝ، ܟܐ ܝܠܗ ܡܠܟܘܬܝ، ܚܘܠܐ ܝܘܢ ܣܡܝܐ. ܡܢ ܡܘܬܐ ܩܝܡܢ، ܝܢ ܐܠܦ̈ܐ ܕܫܢ̈ܐ ܕܡܝܟܢ ܘܛܠܝܐ. ܪܓܫ ܠܝ ܩܕ ܝܗܘܐ ܚܕ ܙܒܢܐ ܥܒܝܪܐ، ܒܐܝܕܝ ܐܓܪܬܐ، ܚܪܒܐ ܚܙܝܐ ܠܡܕܝܢܬܝ ܢܝܢܘܐ، ܥܦܪܐ ܟܘܣܝܬܐ. ܠܐ ܝܘܢ ܗܡܘܢܐ ܐܬܘܪ ܒܐܪܥܐ ܒܬ ܗܘܝܐ ܬܠܝܩܬܐ. ܝܐ ܪܒ ܫܪܪܐ ܝܠܗ، ܝܢ ܚܘܠܡܐ ܚܙܝܐ ܝܘܢ ܚܪܝܩܐ ܓܘ ܫܢܬܐ. ܠܐ ܝܘܢ ܗܡܘܢܐ ܡܠܟܘܬܝ ܐܬܘܪ ܥܠ ܐܪܥܐ ܬܠܝܩܬܐ. ܝܐ ܪܒ ܫܪܪܐ ܝܠܗ، ܝܢ ܚܘܠܡܐ ܚܙܝܐ ܚܪܝܩܐ ܓܘ ܫܢܬܐ. ܓܘܫܩ ܠܝ ܒܫܡܝܐ ܘܥܠ ܚܕ ܐܝܣܪܐ ܒܪܝܟ ܠܝ ܘܨܘܠܐ ܠܝ، ܘܒܐܠܗܝ ܐܫܘܪ ܡܢ ܥܘܡܩܐ ܕܠܒܝ ܚܕ ܩܠܐ ܩܪܐ ܠܝ. ܟܐ ܝܢܐ ܒܢܝ̈ ܐܘܡܬܝ، ܟܐ ܝܠܗ ܡܠܟܘܬܝ، ܝܐ ܪܒ ܡܕܥ ܠܝ. ܪܘܕܢܐ ܡܚܐ ܠܗ، ܫܠܝܦܐ ܝܠܗ ܐܪܥܐ، ܩܠܐ ܫܡܥ ܠܝ. ܦܝܫܐ ܝܘܬ ܓܘܒܝܐ ܡܢ ܝܡܘܟ ܐܬܘܪ، ܡܚܙ ܓܕܐ ܡܢ ܙܒܢܐ ܕܥܒܪ ܩܐ ܙܒܢܐ ܕܩܐܡ، ܡܡܛܬ ܠܐܓܪܬܐ ܒܪܙܝܐ ܕܐܫܘܪ، ܐܠܗܐ ܕܒܪܝܬܐ، ܚܝܠܝ ܝܘܢ ܬܠܝܬܐ. ܒܪܙܝܐ ܕܐܫܘܪ ܚܝܠܝ ܒܬ ܕܥܪ، ܗܕܟܐ ܝܠܗ ܟܬܝܒܬܐ. ܟܠܗ ܐܡܘܬ̈ܐ، ܟܠܗ ܐܘܪ̈ܚܬܐ، ܟܠܝܐ ܕܪܩܘܒܠܝ، ܙܕܥܝܐ ܡܢ ܩܝܡܬܝ ܕܦܝܫܝܬܘܢ ܠܡܕܐ، ܕܥܪ ܗܘ ܚܝܠܝ. ܒܘܫ ܣܒܘܩ ܡܢ ܒܢܘܢܝ ܟܠܗ ܦܢܝܬ̈ܐ ܚܫܝܒܐ ܕܦܫܪܝ ܠܝ، ܟܠܗ ܕܗܘ ܙܝܢܐ ܩܐ ܦܢܝܬܐ ܕܕܘܢܝܐ ܠܐ ܡܨܝ ܕܦܢܝ ܠܝ. ܠܐ ܝܢܐ ܒܝܕܥܝܐ ܐܢ ܫܪܝ ܒܝܬܐ ܘܐܢܐ ܝܘܢ ܚܬܡܬܐ. ܐܬܘܬܝ ܝܢܐ ܐܠܦ ܐܠܗܐ ܗܠ ܬܘ ܕܝܡܬܐ. ܩܝܡܬܝ ܒܬ ܗܘܝܐ ܒܨܪܚܬܐ ܕܫܡܝܐ، ܐܠܗܐ ܕܒܪܝܬܐ. ܗܐ ܐܬܘܪ ܩܝܡ ܠܗ ܒܪܟܝ ܐܡܘܬ̈ܐ ܒܪܝܡܐ ܩܛܝܬܐ. ܒܝܠ ܕܩܠܬ ܘܒܪܬ ܓܡܥܢ ܥܠ ܙܪܥܝ ܟܠܗ ܦܢܝܬ̈ܐ. ܚܕܪܝ ܥܠ ܡܠܝܐ ܐܝܟ ܕܐܝܓܢ ܓܡܥܝ ܡܝ̈ܐ ܕܫܩܝܬ̈ܐ. ܐܪܥܐ ܕܒܝܬ ܢܗܪܝܢ ܡܘܩܕܬܐ ܠܕܫܡܢ ܒܚܕܪܐ ܠܛܥܘܢܝܬ̈ܐ. ܓܘ ܢܝܢܘܐ ܡܕܝܢܬܝ ܩܡ ܡܠܟܝ ܒܪܟܝ ܡܠܟܐ ܕܐܡܘܬ̈ܐ. ܐܪܥܐ ܕܒܝܬ ܢܗܪܝܢ ܡܘܩܕܬܐ ܠܕܫܡܢ ܒܚܕܪܐ ܠܛܥܘܢܝܬ̈ܐ. ܓܘ ܢܝܢܘܐ ܡܕܝܢܬܝ ܩܡ ܡܠܟܝ ܒܪܟܝ ܡܠܟܐ ܕܐܡܘܬ̈ܐ. ܘܐܝܐ ܙܡܪܬܐ ܝܠܗ ܡܢ ܚܒܪ̈ܢܐ ܕܚܒܪܐ ܥܙܝܙܐ ܢܒܝܠ ܓܝܘܪܓܝܣ ܐܢܓܝ ܥܪܦܐ ܡܢ ܣܘܝܕܢ. ܗܘܐ ܒܣܝܡܐ ܪܒܐ ܠܐܢ ܚܒܪ̈ܢܐ ܣܘܕܢ̈ܐ. ܗܘܐ ܙܡܪܬܘܢ ܒܓܢܝ، arrangement ܝܗܘܐ ܕܚܒܪܝ ܫܪܝܪܐ ܫܪܒܠ ܕܝܠܗ ܗܕܝܐ ܚܝܐ ܓܘ ܐܘܣܬܪܠܝܐ. ܚܝܠܐ ܕܐܠܗܐ ܡܣܘܝܐ ܠܚܝܠܘܟ. ܠܐ ܝܘܢ ܝܕܥܝܐ ܕܐܟܝ ܡܕܥܢ ܠܒܝ ܕܦܪܫܐ ܝܘܬ ܡܢܗ، ܒܪ̈ܚܡܝ ܡܘܪܚܩܬܐ ܕܥܠܘ ܒܙܕܥܝܢ، ܒܚܫܚܬܐ ܠܩܢܗ، ܡܠܝܟܬܐ ܝܘܬ ܓܢܗ، ܒܡܪܘ ܡܘܢܫܝܬܐ ܕܐܢܬ ܡܪܬܐ ܦܝܫܬܐ، ܟܝܢܘ ܡܣܟܢܐ، ܡܘܣܪܚ ܠܟܝ ܒܚܘܒܟܝ ܐܝܟ ܕܒܝܠܟܝ ܥܒܝܕܬܐ. ܟܠ ܡܚܝܬܐ ܓܪܫܢ ܠܢܘܗ̈ܐ ܕܡܚܢܝܬܐ، ܩܐ ܕܝܟܝ ܡܚܝܬܐ، ܟܠ ܢܦܣ ܫܩܠ ܒܪܘܚܐ ܕܡܚܒܬܘ، ܢܫܡܐ ܝܘܬ ܗܘܝܬܐ. ܠܐ ܒܥܝܢ ܕܕܓܠܢ، ܫܒܩܢ ܒܝܝܟܝ ܘܗܘܢ ܥܘܠܕܝܐ، ܘܠܐ ܒܥܝܢ ܓܠܢ ܕܠܐ ܫܪܢ ܡܪܚܫܐ ܬܪܘܢ ܕܡܘܚܕܝܐ. ܒܫܢܬܝ ܠܐ ܠܝܠܐ ܬܠܩܐ ܠܟܝ ܚܙܝܬܝ، ܘܥܝܢܝ ܡܢܫܝ ܠܟܝ ܡܘܚܒܢܐ ܕܠܒܝ، ܕܡܢ ܓܢܝ ܦܠܝ ܠܟܝ، ܒܣܒܪܐ ܡܘܩܕܠ ܠܟܝ، ܗܝ ܦܘܠܐ ܕܗܢܝܐ، ܐܝܟ ܡܝܬܐ ܒܚܝ̈ܐ، ܬܠܩ ܒܪܝܕܘܬܐ، ܠܝܬ ܩܕ ܬܘܚܪܢܝܟܝ، ܕܡܝ ܠܟܝ ܚܘܠܡܢܘ، ܫܦܠܐ ܚܕܘܬܐ. ܝܐ ܠܒܝ ܛܪܝܕܐ، ܚܬܝܡ ܠܗ ܣܦܪܘܟ ܒܚܘܒܐ ܕܘܓܠܢܐ، ܚܛܝܦ ܠܗ ܡܢ ܙܒܢܘܟ ܪܦܦܐ ܒܣܝܡܐ، ܓܢܝܒܐ ܠܗ ܓܢܐ، ܗܝܒܝ ܕܠܐ ܣܦܪܬ ܒܚܙܩܬܘ ܕܪܢܝ، ܒܚܡܘ ܕܪܕܬ ܠܝ ܘܠܐ ܫܒܩܬ ܗܘܝܐ ܚܘܠܡܐ ܫܠܛܢܘܟ، ܬܠܩܬ ܬܠܩܬ ܠܝ، ܗܝܒܝ ܠܐ ܣܦܪܬ ܒܚܙܩܬܘ ܕܪܢܝ، ܒܚܡܘ ܕܪܕܬ ܠܝ ܘܠܐ ܫܒܩܬ ܗܘܝܐ ܚܘܠܡܐ ܫܠܛܢܘܟ، ܬܠܩܬ ܘܬܠܩܬ ܠܝ. ܠܒܝ ܛܪܝܕܐ ܝܗܘܐ ܫܡܐ ܕܙܡܪܬܐ. ܐܝ ܙܡܪܬܐ ܐܚܪܬܐ ܝܠܗ ܡܢ ܚܒܪ̈ܢܐ ܕܐܚܘܢܐ ܥܙܝܙܐ ܡܝܩܪܐ ܦܗܕ ܐܝܣܚܩ ܡܢ ܟܢܕܐ، ܗܘܐ ܒܣܝܡܐ ܪܒܐ. ܡܘܨܠܝ ܗܘܐ ܠܝ ܝܘܡܐ ܕ1 ܒ1 2021، ܫܡܗ ܝܠܗ مسافة ܕܚܝܘܬܐ. ܚܕܟܐ ܐܝܟ ܕܗܘ ܚܫܐ ܝܥܢܝ ܝܕܥܝܬܘܢ ܐܝܟ ܕܡܘܕܟܪ ܠܝ، ܐܡܐ ܐܢܐ ܝܠܗ ܪܝܫܐ ܒܕܗܘ ܡܢܕܝ ܘܒܥܝ ܡܩܪܒ ܠܗ ܩܐ ܐܢܫ̈ܐ ܩܕ ܫܩܠܝ ܚܝܘܬܪܢܐ ܝܢ ܗܘܐ ܚܕ ܐܓܪܬܐ ܩܐ ܐܢܫ̈ܐ. ܫܢܬܐ ܚܕܬܐ ܡܢܕܪܫ ܐܬܐ ܠܗ، ܟܡܐ ܫܘܚܠܦ̈ܐ ܐܝ ܡܘܝܐ ܠܗ، ܐܪܥܐ ܡܦܠܫܐ ܗܝܟ ܠܐ ܦܢܝ ܠܗ، ܐܢܫܐ ܠܥܦܪܐ ܕܝܪܐ ܓܒܝܠܐ، ܦܘܢܕܐ ܡܢܝ ܒܬ ܡܠܗܝ ܠܗ، ܨܕܪܐ ܕܗܝܒܝ ܬܠܐ ܟܠܝܠܐ، ܠܒܐ ܡܓܝܒܐ ܕܚܘܒܐ ܫܦܝܠܐ، ܬܪܥܐ ܕܒܝܪܐ ܬܠܝܩܐ ܚܕܝܠܐ. ܫܢܬܐ ܚܕܬܐ ܝܣܘܬܐ، ܛܥܝܢܬܐ ܠܟܪܬܢܝ ܚܬܝܐ، ܙܒܢܢ ܚܫܟܐ ܟܡܐ ܐܡܛܢܐ، ܒܐܝܕܘ ܕܒܝܩܬܐ ܩܬܢ ܫܪܝܐ. ܙܥܘܪ̈ܐ ܚܕܝܐ ܛܠܝܬ̈ܐ، ܠܓܒܐ ܐܚܪܢܐ ܟܦܝܢܐ ܒܚܝܐ، ܕܘܢܝܐ ܡܠܝܬܐ ܡܬܠܝܬ̈ܐ، ܟܡܐ ܨܠܝ ܠܗ ܘܐܚܪܢܐ ܪܘܝܐ. ܒܪܐ ܠܢ ܓܚܟܐ ܥܠ ܣܦܬܢ، ܠܒܢ ܡܠܝܐ ܡܢ ܚܕܘܬܐ، ܘܪܕܐ ܫܩܝܠܐ ܓܘ ܐܝܕܬܢ، ܠܟܬܘܐ ܒܠܝܣܠܢ ܓܘ ܚܝܘܬܐ. ܬܘܢܝܬ̈ܐ ܕܐܢ ܝܡܬܢ، ܘܒܚܘܠܡܢ̈ܐ ܕܓܘܢܩܘܬܐ، ܗܘܐ ܠܗܘܢ ܓܫܪܐ ܩܡ ܐܘܪ̈ܚܬܢ، ܐܘܪܚܢ ܦܪܝܩ ܠܗ ܒܣܒܘܬܐ. ܕܘܢܝܐ ܚܘܠܡܐ ܟܘܡܐ ܚܘܪܐ، ܓܒܐ ܕܘܓܠܐ ܐܚܪܢܐ ܫܪܪܐ. ܕܘܢܝܐ ܕܚܘܒܐ ܐܝܬ ܐܝܩܪܐ، ܡܢ ܒܬܪ ܚܫܟܐ ܝܐܬܐ ܒܗܪܐ. ܕܘܢܝܐ ܕܚܘܠܡܐ ܟܘܡܐ ܚܘܪܐ، ܓܒܐ ܕܘܓܠܐ ܐܚܪܢܐ ܫܪܪܐ. ܕܘܢܝܐ ܕܚܘܒܐ ܐܝܬ ܐܝܩܪܐ، ܡܢ ܒܬܪ ܚܫܟܐ ܝܐܬܐ ܒܗܪܐ. ܗܠܒܬ ܐܢ ܬܪܝ ܙܡܪ̈ܝܬܐ، ܐܝܐ ܘܙܡܪܬܐ ܕܐܓܪܬܐ ܕܐܬܘܪ ܝܗܘܐ ܚܕ video ܣܘܕܢܐ ܛܘܪܣܐ ܡܢ ܡܝܘܩܪܐ ܚܒܪܐ ܥܙܝܙܐ ܪܝܡܘܢ ܩܨܪܢܝ ܡܢ ܐܘܣܬܪܠܝܐ. ܒܣܝܡܐ ܪܒܐ. ܙܡܪܬܐ ܐܚܪܝܬܐ ܥܒܕܢ ܗܘܐ ܠܗ ܝܗܘܐ ܒܠܟܐ ܩܡ ܚܕ ܝܪܚܐ، ܡܘܩܪܒܢ ܩܐ ܚܒܪܝ ܥܙܝܙܐ ܕܘܝܕ ܒܪܟܘ. ܒܬܪ ܕܗܡܙܡ ܗܘܐ ܠܗ ܡܘܝܕܠܐ ܩܡ ܚܕܟܡܐ ܥܕܢܐ ܡܬܚܪ ܗܘܐ ܠܗ ܟܕ ܒܪܘܢܗ ܥܙܝܙܐ ܒܪܟܘ ܚܝܐ ܝܠܗ ܡܢ autism، ܐܝܬ ܠܗ autism. ܒܘܩܪ ܗܘܐ ܠܝ ܡܘܕܝ ܝܠܗ ܚܒܪܐ، ܐܗܐ ܚܒܪܐ ܡܥܢܝܘܗ ܡܢ ܡܝܘܩܪܐ ܥܙܝܙܐ ܦܗܕ ܐܝܣܚܩ ܐܡܝܪ ܗܘܐ ܠܗ ܩܐ ܕܝܝ ܒܣܘܪܝܬ ܝܐܡܪܝ ܠܗ ܚܕܢܝܘܬܐ. So ܐܝܐ ܙܡܪܬܐ ܝܠܗ ܡܢ ܚܒܪ̈ܢܐ ܘܗܘܙܐ ܕܓܢܝ، ܪܓܫ ܗܘܐ ܠܝ ܠܙܡ ܩܕ ܡܩܪܒܢ ܗܕܟܐ ܡܢܕܝ ܩܕ ܐܢܫ̈ܐ ܝܕܥܝ ܒܘܬ ܕܐܗܐ ܡܢܕܝ ܘܡܣܝܡܚ ܒܠܐ ܚܕ ܠܕܗܘ ܐܚܪܢܐ ܘܩܕ ܗܘܐ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܐܒܗ̈ܬܐ ܪܒܐ ܟܫܚܝ ܡܢ ܒܢܘܢܝܗܝ ܐܝܬ ܠܗ autism. ܒܚܝܠܐ ܕܐܠܗܐ ܒܣܝܡܘܬܐ ܩܐ ܟܠܝܗܝ ܘܪܒܐ ܡܢܝܗܝ ܚܙܝܬܘܢ ܗܘܐ ܦܝܫܐ ܚܕܟܡܐ ܐܢܫ̈ܐ ܦܪܡܝܢ̈ܐ ܘܝܠܦܢ̈ܐ ܘܡܠܦܢ̈ܐ ܓܪܘܣܝ. So ܐܝ ܙܡܪܬܐ ܥܒܝܕܘܢ ܒܬܪ ܕܝܢ ܕܝܐ ܡܢܕܝ ܡܢ ܚܒܪܝ ܥܙܝܙܐ ܕܘܝܕ ܒܪܟܘ ܟܬܒܐ ܡܫܡܗܐ ܕܙܡܪ̈ܝܬܐ ܒܟܢܕܐ، ܩܐ ܒܪܘܢܗ ܥܙܝܙܐ ܒܪܟܘ، ܩܐ ܟܠ ܐܢܫ̈ܐ ܝܠ̈ܐ ܒܢܬ̈ܐ ܕܝܢ، ܩܕ ܡܨܝ ܐܗܐ ܡܢܕܝ ܚܝܝ ܡܢܗ ܒܐܘܪܚܐ ܨܦܝܝ، ܩܕ ܡܨܝ ܒܣܡܝ ܘܗܘܝ ܒܘܫ ܨܦܝܝ ܘܠܐ ܟܠܝܐ ܚܕ ܕܪܩܘܒܠܘܬܐ ܓܘ ܐܘܪܚܝܗܝ ܕܚܝܘܬܐ. ܙܡܪܬܐ ܝܠܗ ܚܕܢܝܘܬܐ. ܡܩܪܒܢ ܩܐ ܟܠܘܟܘܢ ܒܚܝܠܐ ܕܐܠܗܐ، ܗܘܝܐ ܚܕ ܝܘܬܪܢܐ ܩܐ ܟܠܢ. ܗܠܒܬ ܫܡܝܪܡ ميديا ܒܚܫܒܢ ܥܒܝܕ ܗܘܐ ܠܗ ܚܕ ܓܗܐ share، ܗܘܝ ܒܣܝܡܬܐ ܪܒܐ ܡܝܩܪܬܐ ܡܪܝܡ ܫܡܠܬܐ ܥܙܝܙܬܐ. ܘܒܗܝ ܙܡܪܬܐ ܙܡܪܚ ܠܗ ܩܐ ܕܝܘܟܘܢ. ܗܠܒܬ music ܥܒܝܕܐ ܝܠܗ ܚܒܪܝ ܥܙܝܙܐ ܣܝܦ ܫܗܝܢ، ܝܠܗ ܓܘ ܕܘܒܝ ܡܚܝܢܐ ܕܓܝܬܪ ܪܫܝܐ، ܥܒܝܕܐ ܝܠܗ arrangement ܕܐܗܐ ܙܡܪܬܐ. ܘvideo ܡܢܕܪܫ ܥܡ ܥܒܕ ܗܘܐ ܠܗ ܡܝܩܪܐ ܪܝܡܘܢ ܩܨܪܢܝ ܡܢ ܣܝܕܢܝ، ܐܘܣܬܪܠܝܐ. ܠܐ ܠܐ ܥܒܕ ܢܘܫܘܟ ܝܐ ܒܪܘܢܐ، ܡܘܝܕܠܐ ܕܡܪܩܚ ܚܕܢܝܘܬܐ. ܠܐ ܠܐ ܬܚܡܢ ܝܐ ܥܙܝܙܐ، ܗܠܐ ܫܪܘܝܐ ܒܚܝܘܬܐ. ܠܐ ܠܐ ܥܒܕ ܢܘܫܟ ܝܐ ܒܪܬܐ، ܡܘܝܕܠܐ ܕܡܪܩܚ ܚܕܢܝܘܬܐ. ܠܐ ܠܐ ܬܚܡܢ ܝܐ ܥܙܝܙܬܐ، ܗܠܐ ܫܪܘܝܐ ܒܚܝܘܬܐ. ܒܐܬܐ ܝܘܡܐ ܗܘܬ ܚܝܪܐ، ܡܪܝܪܐ، ܒܪܩܐ ܕܡܚܫܐ ܟܠܗ ܙܕܘܥܬܐ. ܐܝܡܢ ܕܒܢܘܫܘܟ ܗܘܬ ܗܝܪܐ، ܡܢܕܪܫ ܡܫܡܥܬ ܕܐܗܐ ܙܡܪܬܐ. ܩܬܘܟ ܝܬܝܒܢ ܥܘܡܩܐ ܕܠܒܐ، ܐܢ ܚܒܪ̈ܢܐ ܒܩܝܢܬܐ ܕܚܕܘܬܐ، ܕܚܡܠܬ ܒܝܗ ܝܐ ܡܘܚܒܐ، ܘܪܘܚܘܟ ܪܩܕܐ ܡܢ ܦܨܝܚܘܬܐ. ܠܐ، ܠܐ ܝܘܬ ܒܢܘܫܘܟ ܝܐ ܒܪܘܢܐ، ܡܘܝܕܠܐ ܒܡܪܩܟ ܚܕܢܝܘܬܐ. ܠܐ، ܠܐ ܬܚܡܢ ܝܐ ܥܙܝܙܐ، ܗܠܐ ܫܪܘܝܐ ܒܚܝܘܬܐ. ܠܐ، ܠܐ ܬܚܡܢ ܝܐ ܥܙܝܙܬܐ، ܗܠܐ ܫܪܘܝܐ ܒܚܝܘܬܐ. ܙܡܪܬܐ ܐܚܪܬܐ ܒܙܡܪܢܘܟܘܢ ܝܠܗ ܡܢ ܚܒܪ̈ܢܐ ܕܥܙܝܙܐ، ܐܚܘܢܐ ܥܙܝܙܐ ܝܘܣܦ ܡܢܫܐ، ܟܬܒܐ ܡܫܡܗܐ ܡܢ ܐܘܣܬܪܠܝܐ. ܗܘܙܐ ܕܓܢܝ ܝܠܗ، music arrangement ܝܗܘܐ، ܗܘ ܒܣܝܡܐ ܪܒܐ ܚܒܪܝ ܥܙܝܙܐ ܡܢ ܐܬܪܐ، ܡܢ ܢܘܗܕܪܐ ܝܠܗ، ܡܝܩܪܐ ܣܥܕ ܙܝ، ܚܕ ܡܘܣܝܩܪܐ ܪܫܝܐ ܥܒܝܕܐ ܝܠܗ arrangement ܕܐܗܐ ܙܡܪܬܐ. ܙܡܪܬܐ ܝܠܗ ܛܠܢܝܬܝ. ܝܐ ܛܠܢܝܬܝ ܕܟܘܪ ܐܝܘܡܐ، ܥܠ ܡܪ̈ܙܢܐ ܕܕܩܠܐ ܬܒܠܢ، ܥܠ ܕܗܘ ܚܝܙܐ ܐܢܐ ܘܐܢܬ، ܡܘܩܘܒܠܢ ܡܘܕܝ ܟܬܒܠܢ. ܟܬܒܠܢ ܒܗܘܝܐ ܓܢܐ ܙܪܝܥܬܐ، ܓܘ ܕܗܘ ܥܦܪܐ ܕܐܒܗ̈ܬܢ، ܡܘܕܝ ܟܬܒܠܢ ܡܫܝܠܢ ܐܝܕܢ، ܦܝܛܠܢ ܚܝܢ ܠܗܡܙܡܝܬ̈ܐ. ܝܐ ܛܠܢܝܬܝ ܡܘܕܝ ܥܒܝܕܠܢ، ܐܕܝܘܡ ܐܝܟܐ ܚܘܝܟܐ ܝܘܚ ܗܘܐ، ܩܡ ܫܒܩܚ ܠܗ ܫܡܫܐ ܕܐܬܪܢ، ܐܝ ܙܪܩܐ ܗܘܐ ܕܠܐ ܦܪܫܚ ܗܘܐ. ܒܬܚܪܐ ܝܘܬ ܝܐ ܛܠܢܝܬܝ، ܟܠ ܕܘܟܢ̈ܐ ܫܒܝܩܠܢ ܕܟܪܐ، ܐܝ ܗܘܚ ܗܘܐ ܐܢܐ ܘܐܢܬ، ܥܠ ܚܠܝܬܝ ܘܛܠܢܝܬܘ ܣܦܪܐ. ܐܕܝܘܡ ܠܐܟܐ ܓܘ ܡܥܪܒܐ، ܐܗܐ ܚܝܘܬܢ ܩܪܝܒܝܬܐ، ܠܐ ܝܘܚ ܒܝܕܥܝܐ ܫܡܫܐ ܐܝܡܢ ܒܙܪܩܐ ܝܠܗ ܘܐܬܝܐ ܠܓܢܝܬܐ. ܐܪܒܥܐ ܐܩܠܝܡ̈ܐ ܦܝܫܐ ܬܠܝܩܐ، ܠܐ ܝܘܚ ܒܪܓܫܐ ܒܚܡܐ ܘܩܪܬܐ، ܥܝܒܐ ܘܫܡܫܐ ܕܘܢܐ ܦܠܫܐ، ܓܘ ܡܝܠܘܬܐ ܕܫܡܝܐ ܪܡܬܐ. ܒܣ ܐܚܪܢܐ ܝܐ ܛܠܢܝܬܝ، ܐܢܐ ܘܐܢܬ ܓܪܓ ܦܪܫܚ، ܠܐ ܝܠܗ ܠܙܡ ܐܕܝܘܡ ܩܬܢ، ܩܕ ܐܗܐ ܚܫܐ ܐܚܪܢܐ ܓܪܫܚ. ܓܪܓ ܣܪܒܚ ܠܗ ܫܡܫܐ، ܝܐ ܨܘܪܐ ܒܝܪܢ ܬܠܚ، ܠܐ ܒܥܝܢܟ ܝܐ ܛܠܢܝܬܝ، ܫܒܘܩ ܫܩܠܚ ܩܐ ܡܝܢܝ ܬܠܚ. ܠܐ ܒܥܝܢܟ ܝܐ ܛܠܢܝܬܝ، ܫܒܘܩ ܫܩܠܚ ܩܐ ܡܝܢܝ ܬܠܚ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ ܠܡܫܡܥܬܘܟܘܢ. ܒܚܝܠܐ ܕܐܠܗܐ ܡܣܝܘܢܐ ܠܚܝܠܘܟܘܢ، ܒܚܫܒܢ ܗܠ ܐܟܐ ܒܣ ܗܘܝܐ ܝܠܗ ܥܕܢܐ ܡܠܝܢܬܐ. ܐܝܟ ܡܘܕܟܪ ܠܝ ܒܫܪܝܬܐ، ܛܠܒܢ ܩܕ ܐܢܐ ܥܕܢܬ̈ܐ ܕܟܘܪܗܢܐ ܒܥܒܪܝ، ܘܐܬܝ ܥܕܢܬ̈ܐ ܒܣ ܣܘܕܢܐ ܩܐ ܟܠܘܟܘܢ. ܒܣܝܡܐ ܪܒܐ ܫܡܝܪܡ ܡܝܕܝܐ، ܒܣܝܡܐ ܪܒܐ ܠܚܙܝܬܘܟܘܢ. ܦܘܫܘܢ ܒܫܝܢܐ.